एवरीवन पुणी थरे एक नुआ वीडियो मोर आपण मानकु स्वागत। पुनश्च मु गोटे समास उपर डिटेल वीडियो नहीं आसी। एथिरे आमे जितिक समास अच्छी ताकू आइदर तीनोटी वीडियो रे आमे सारिबा। प्रथम जदि मु कहिबी समासर कंपोनेंट उपरे तो तीनटा उपरे मु कहिथिली समास समस्तमान पद समस्त पद विग्रह वाक्य चार्टा। प्रथमे देखिबा तत्पुरुष समास। तत्पुरुष समास को जानिबा पई सबुबले गोटे कथा मन रखिया उचित। आमे समास चिन्हिबा को जानला बेलू प्रथम जिनस होची समस्त पद को चिन्हिबा। समस्त पदर प्रथम पदटी पूर्वपद, पर पदटी परपद। प्रथम पदटी पूर्वपद, द्वितीय पदटी परपद। पूर्वपद जदि गोटे विभक्त्यंत पद बा विभक्तियुक्त पद होइछि ताहले ताहा तत्पुरुष समासर अंतर्गत। आम गोटे एग्जाम्पल नहीं परिबा यथा जे अश्वाघात। अश्व आ गोटे परपद है आघात। अश्व द्वारा आघात कहि परिबा नले कहि परिबा जे पोक खिया। पोक द्वारा खिया कहि परिबा। सेमती आमे कहि परिबा जे सराघात। सर द्वारा आघात। आपण जहा देखंतु समस्त पद किए रहिला ना सरा हात सर युक्त आहात सराघात कहवा। सर द्वारा आघात सर युक्त आघात सर द्वारा आघात। सर है पूर्वपद आघात है परपद। किंतु सर शब्द रे आमे को विभक्ति लागुची तृतीया। जदि पूर्वपद रे तृतीया विभक्तियुक्त पद रही ताले से तत्पुरुष समासर नाम कौन हम तृतीय तत्पुरुष। तेणु कौनसी समासर समस्त पदर पूर्वपद जदि गोटे विभक्तियुक्त पद होता है ताहले से समासर नाम आमे तत्पुरुष समास कहि परिबा। तत्पुरुष रे आमर 6टी तत्पुरुष समास रही। प्रथमा ता नाही, द्वितीया, तृतीया, चतुर्थी, पंचमी, षष्ठी, सप्तमी तत्पुरुष। प्रथमी तत्पुरुष नाही। ताले आमर तत्पुरुष समास है 6टी। द्वितीय तत्पुरुष एग्जाम्पल आप नहीं पारे जमी द्वितीय विभक्तिर चिन्ह हूँ कु मानकु से शब्द बा से सबू विभक्तिर चिन्ह गुड़ाक आमर यही तत्पुरुष समासर पूर्वपदे थी। यथा गृहागत गृह युक्त आगत। गृह को आगत जे घर को आसी। सेमती आम कहीपर जे घर मुहा घर को मुहा। तेणु ये हूँ द्वितीय तत्पुरुषर एग्जाम्पल। तृतीय तत्पुरुष एग्जाम्पल देखिले आप सराघात सर द्वारा आघात। सेहीपरि चतुर्थी तत्पुरुष रे कुंकु मानंकु निमित्तार्थे ये सब आसपार दानार्थे ये सब आसपार। चतुर्थ तत्पुरुषर गोटे एग्जाम्पल आम कहीपर धर मु कहि हाँ श्रेणी ये जालेनी काठ। सेमती कहीपर पूजा काठ पूजा पाई काठ। सेमती कहीपर देवबली देवता पाई बली। राजहित राजपाई हित। सेमती कहीपर देवदत्त देवंकु दत्त। मनरुचा
रुचिबा ଥାଏ ଚତୁର୍ଥୀ ବ୍ୟକ୍ତି ମନକୁ ରୁଚା ପୂର୍ବପଦ ଏହାର ଚତୁର୍ଥୀ ବିଭକ୍ତିଯୁକ୍ତ ପଦ ହୋଇଥିବ। ଏହାର ଏକ୍ଜାମ୍ପଲ୍ ମଧ୍ୟ ଆପଣମାନେ ବହିରେ ଦେଖିପାରିବେ। ଆଉ ମୁଁ ଯେଉଁ ବହି କହିଥିଲି ସେ ବହିରେ ମଧ୍ୟ ଦେଖିପାରିବେ, ନହେଲେ ସାରସ୍ୱତ ବହି ଏନି ଯେକୌଣସି ବହିରେ ଦେଖନ୍ତୁ ଆପଣ। କିନ୍ତୁ ତା ନିୟମ ହେଲା ପୂର୍ବପଦ ଗୋଟେ ଚତୁର୍ଥୀ ବିଭକ୍ତି ପଦ ହୋଇଥିବ। ପଞ୍ଚମୀ ତତ୍ପୁରୁଷ, ପଞ୍ଚମୀ ତତ୍ପୁରୁଷରେ ପୂର୍ବପଦ ପଞ୍ଚମୀ ବିଭକ୍ତିଯୁକ୍ତ ହୋଇଥିବ। ଯଥା ମୁଁ କହିବି ବୃକ୍ଷ ପତିତ, ବୃକ୍ଷରୁ ପତିତ, ବୃକ୍ଷରୁ ପଡ଼ିଥିବା। ସେଇଠୁ ମୁଁ କହିପାରିବି ଜନ୍ମାନ୍ଧ, ଜନ୍ମରୁ ଅନ୍ଧ। ପୂର୍ବପଦଟି ପଞ୍ଚମୀ ବିଭକ୍ତିର ଚିହ୍ନ, ଯଥା ମୁଁ କହିବି ରୁ, ମାନଙ୍କରୁ, ଠୁଁ, ହୁଁ, ଏସବୁ ଶବ୍ଦ ଲାଗିଥିବ। ଯେମିତି ମୁଁ କହିବି ଜନ୍ମାନ୍ଧ ହେଲା ଏତଦ୍ ଭିନ୍ନ, ଏହାଠାରୁ ଭିନ୍ନ, ଏତଦ୍ ଭିନ୍ନ। ତେଣୁ ଏହା ହେଉଛି ପଞ୍ଚମୀ ବିଭକ୍ତିର ଗୋଟିଏ ଉଦାହରଣ। ଗଲା ଷଷ୍ଠୀ ବିଭକ୍ତି, ଷଷ୍ଠୀ ବିଭକ୍ତିର ଚିହ୍ନ ଆପଣ ଭାବନ୍ତୁ ରଙ୍କର, ମାନଙ୍କର, ଅନେକର ର ଲାଗିଥିବ ଲାଷ୍ଟକୁ। ଆଚ୍ଛା, ଷଷ୍ଠୀ ବିଭକ୍ତିର ପୂର୍ବପଦଟି କ'ଣ ହେଇଥିବ? ଗୋଟେ ଷଷ୍ଠୀ ବିଭକ୍ତିଯୁକ୍ତ ପଦ ହେଇଥିବ ଷଷ୍ଠୀ ତତ୍ପୁରୁଷରେ। ଏକ୍ଜାମ୍ପଲ୍ ଧର ମୁଁ କହିପାରିବି ଆମ ମେଣ୍ଢା ଛୁଆ, ମେଣ୍ଢିର ଛୁଆ। ସେମିତି କହିପାରିବି ଯେ ପଥରାଜ, ପଥମାନଙ୍କର ରାଜ, କହିପାରିବି ଷଷ୍ଠୀ ହେଇଗଲା। ସେମିତି ମୁଁ କହିପାରିବି ଯେ କ'ଣ କହିପାରିବେ ମାର୍ଗମାନଙ୍କର ରାଜା, ରାଜମାର୍ଗ। ସେମିତି ଜନମତ, ଜନମାନଙ୍କର ମତ, ଷଷ୍ଠୀ ତତ୍ପୁରୁଷ। ପୂର୍ବପଦଟି ଜନମତ, ପୂର୍ବପଦ ହେଲା ଜନ, ଜନ ପାଖରେ କେଉଁ ବିଭକ୍ତି ଲାଗୁଛି ନା ମତଟା କାହାର ହେଇଥିବ? ଲୋକମାନଙ୍କର ହେଇଥିବ। ଜନର ହେଇଥିବ, ଜନର ମତ ବା ଜନମାନଙ୍କର ମତ। ର ମାନେ ଷଷ୍ଠୀ ବିଭକ୍ତି। ତେଣୁ ଏଇଟା ହେଲା ଷଷ୍ଠୀ ତତ୍ପୁରୁଷ। ସପ୍ତମୀ ତତ୍ପୁରୁଷ, ସପ୍ତମୀ ତତ୍ପୁରୁଷରେ ସେମିତି ପୂର୍ବପଦ ଏକ ସପ୍ତମୀ ବିଭକ୍ତିଯୁକ୍ତ ପଦ। ଏହାର ଏକ୍ଜାମ୍ପଲ୍ ଆମେ ନେଇପାରିବା। ସେମିତି ସପ୍ତମୀ ବିଭକ୍ତିଯୁକ୍ତ ପଦ ଆପଣ ଭାବନ୍ତୁ, ସପ୍ତମୀ ବିଭକ୍ତିଯୁକ୍ତ ପଦ ମାନେ ଏହା ଏକ ଅଧିକରଣ କାରକ। ଅଧିକରଣ କାରକରେ ସେମିତି ସାଧାରଣତଃ 3 ପ୍ରକାର ନିଆଯାଏ, କିନ୍ତୁ ଆହୁରି ଅନେକ ଅଛି। ଯଥା ମୁଁ କହିପାରିବି ସ୍ଥାନାଧିକରଣ, କାଳାଧିକରଣ, ବିଷୟାଧିକରଣ। ସେମିତି ଆହୁରି ଅଛି କ'ଣ ଅବସ୍ଥା ଅର୍ଥରେ ଆସେ, ଅବସ୍ଥା ଅର୍ଥରେ ଭାବାଧିକରଣ। ବହୁତ ଅଛି, ଆହୁରି ଅଛି 5-6ଟି ଅଛି। ତେଣୁ ଏସବୁ ଧର ମୁଁ କହିବି ବିଷୟ କଥା କହିବି, ମୁଁ କହିବି ଗଣିତ, ମୁଁ କହିବି ସଂସ୍କୃତ ପଣ୍ଡିତ, ସଂସ୍କୃତରେ ପଣ୍ଡିତ, ବିଷୟାଧିକରଣ ଅର୍ଥରେ ସପ୍ତମୀ ହେଇଗଲା। ତାହେଲେ ସଂସ୍କୃତ ଶବ୍ଦରେ କ'ଣ ଲାଗିବ? ରେ, ରେ ଠାରେ, ମାନଙ୍କରେ। ତାମାନେ ଇଏ ହେଇଗଲା ଗୋଟେ ସପ୍ତମୀ ବିଭକ୍ତିର ଚିହ୍ନ, ଯାହାଦ୍ୱାରା କି ଆମେ ଜାଣିଲେ ଏହା ଏକ ବିଷୟାଧିକରଣକୁ ବୁଝାଉଛି। ତେଣୁ ଏହା ଗୋଟେ ସପ୍ତମୀ ବିଭକ୍ତି, ଆଉ ବିଭକ୍ତିଯୁକ୍ତ ପଦ ଲାଗିଛି ମାନେ ଏହା ହେଉଛି ଗୋଟେ ସପ୍ତମୀ ତତ୍ପୁରୁଷର ଏକ୍ଜାମ୍ପଲ୍। ଇଏ ହେଉଛି ଗୋଟେ ତତ୍ପୁରୁଷ ସମାସର ଯେଉଁଟା ବିଭକ୍ତିଯୁକ୍ତ ସମାସ। ତା ସହିତ କିଛିଟା ଏକ୍ସଟ୍ରା ତତ୍ପୁରୁଷ ସମାସ ମଧ୍ୟ ରହିଛି, ଯେଉଁଠି ମୁଁ କହିପାରିବି ଯେ ଯେଉଁ ପୂର୍ବପଦ ସେ ତାହା ମଧ୍ୟ ଏକ ତତ୍ପୁରୁଷ ସମାସ, କିନ୍ତୁ ସେହି ତତ୍ପୁରୁଷ ସମାସର ପୂର୍ବପଦ ଏକ ନଏ ବା ନନ୍ସ ବା ନିଷେଧାର୍ଥକ ପଦ ହେଇଥିବ। ଯଥା ବା ନିଷେଧାର୍ଥକ ଅବୟଟିଏ ଲାଗିଥିବ ସେଠି। ଯଥା ମୁଁ କହିବି ଅନାଦି, ଆକ୍ଚୁଆଲି ସେଇଟା ହେଲା ନ ଆଦି, ମିଶିକି ଅନାଦି ହେଇଛି। ସେମିତି ମୁଁ କହିବି ନ କଟା, ଅକଟା। ଏଠି ନ ଲାଗି ଅ ଲାଗିବ କି ଅନ ଲାଗିବ? ଆପଣ ଦୁଇଟା ଜିନିଷ ଦେଖନ୍ତୁ। ଅନ ଆଦି, ଅନାଦି। ନ କଟା, ଅକଟା। ଅନ ଅ, ଏଇ ଦୁଇଟି ଜିନିଷ ହେଉଛନ୍ତି ନିଷେଧାର୍ଥକ ଅବୟ, ଯାହା ନୟ ତତ୍ପୁରୁଷ ବା ନନ୍ ତତ୍ପୁରୁଷରେ ଲାଗିଥାଏ। ଆଚ୍ଛା, ଆମେ ଜାଣିବା କେମିତି କେଉଁଠି ଅନ ବା କେଉଁଠି ଅ ଲାଗିବ? ଯେଉଁଠି ପରପଦର ପ୍ରଥମ ବର୍ଣ୍ଣଟି ଏକ ସ୍ୱର ବର୍ଣ୍ଣ, ତାହେଲେ ସେଠି ଅନ ଲାଗିବ। ଯେମିତି ମୁଁ କହିବି ନ ଆଦି, ପରପଦଟା ଆ,
तेणु पूर्वपदरे कौन लगे न एटा अच्छी आटा मान स्वरवर्ण एटा अन्न हो गला अन्नयुक्त आदि अनादि किंतु जोटी परपदर प्रथम वर्णटी एक व्यंजन वर्ण न कटा क एक व्यंजन वर्ण ताले न क एटा हो गला अ कटा ये है आपणकर कौन नय तत्पुरुष बा नंज तत्पुरुष आप जहाँ पढ़ी पारत किसी असुविधा नहीं तत्पुरुष गला अच्छा सेमती खाली न नुह न सांगे बहुत किसी अच्छी अवय यथा आम कहीपर धर मुझे बेनामी न नामी बेनामी बेनामी बे भी आसपे सेमती न अंटिया निअंटिया सेमती कहीपर न ओसारिया अण ओसारिया ये जिनस भी आसे न हजम बद हजम सेमती न राजी गर राजी न हजम बद हजम न राजी गर राजी सेमती मु कह धर न अति विलंब नाति विलंब ये सबू मध्य से नय तत्पुरुष बा नंज तत्पुरुषर उदाहरण ता सहित तत्पुरुष गोटे सबुठु माने इम्पोर्टाट जोटा पड़े से तत्पुरुष समासर अंतर्गत ताकू कहा जाए उपपद तत्पुरुष उपपद तत्पुरुष उपपद तत्पुरुष को आपण जानिबा पई सहज जिनसटी किंतु बहुत कष्टरे पिला माने याको बुझंती उपपद तत्पुरुष को जानिबा पई सेमती मो ट्रिक रे मु सब बेले मन रखे आपण विग्रह वाक्य को न जाइकिरी समस्त पदरु देखा चेष्टा करते समस्त पदरु बाछा चेष्टा करते यह केउं प्रकार समास समस्त पदरे आप देखु मु कहि गोटे एग्जांपल कुंभकार कुंभ को करे जे यह को आपण केमिति जानिबे आई एम नॉट गोइंग इनटू द टेक्निकालिटी मु ट्रिक सिखौची आपण ट्रिक रे कोन सिखिबे उपपद तार अर्थ गोटे विशेष्य थी मुझे गुड़ाक जाऊना ग्रामर रूल पर आमर भाई मार्क रहा दरकार कॉम्पिटिटिव एग्जामिनेशन रे कुंभकार पूर्वपद है कुंभ परपद है कार यार परपद सबु बड़े गोटे धातु संपन्न पद होता है गोटे क्रिया पदटे होता है क्रियारु जात पदटे होता है यथा कुंभकार कार शब्दटा क्रू धातु रही कर तेणु गोटे क्रिया को बुझेला ना नहीं तेणु परपद जार गोटे क्रिया को बुझेला ता निश्चित गोटे उपपद पुरुष यथा जटाधारी जटा है पूर्वपद धारी धारी शब्दर अर्थ हूँ धारण जे कर लोक को बुझाऊ जहाँ करो धारी जटाधारी धारी माने सेठी हो गला कौन उपपद पुरुष कहीं परपद गोटे क्रियापदटे अच्छा सेमती मुझे कहीपरि उपपद पुरुष गला सेमती आपण भावतु सुनाकार सुना को करे जे एमती अनेक रही यार आपण माने यार कनसेप्ट बुझे चेष्टा करतु यार कनसेप्ट है परपद पूर्वपद परपद रहा समस्त पदर कौन सी समासर परपदरे जदि गोटे क्रिया संपन्न पद बा क्रिया बा धातु ये जिनसटी रही ताहा उपपद तत्पुरुषर अंतर्गत मु कहूनी जे एक्सेप्शंस नहीं एक्सेप्शंस अच्छी बाहरी बाहरी 4-5टा 6टा 7टा बाहर किंतु तार रूलटा हूँ या परपद गोटे धातु धातु निष्पन्न पद बा क्रियापद हो अच्छा ता सहित आउ गोटे तत्पुरुष समास अच्छी जोटा को आमे कहूचे एकदेशीय तत्पुरुष जोटा कि आमे कहूचे एकदेशीय तत्पुरुष एकदेशीय तत्पुरुष को आमे केमिति चिन्हवा यार पूर्वपद को आपण माने अनेबे एकदेशीय तत्पुरुष र पूर्वपद रे पूर्व अपर उत्तर अर्ध मझी अधा यही भाया वर्ड लिखाई थब कौन कौन है आई रिपीट पूर्व अर्ध अपर उत्तर सेमती अधा मझी पूर्व पदरे
ଲେଖା ହେଇଥିବ। ଯଥା ଅର୍ଦ୍ଧରାତ୍ର, ଏହା ଏକ ଐକଦେଶୀୟ ବା ଏକଦେଶୀୟ ତତ୍ପୁରୁଷ। କିନ୍ତୁ ସେଇଟାକୁ ଓଲଟେଇ ଦେବେ, ରାତ୍ରାର୍ଦ୍ଧ, ରାତ୍ରର ଅର୍ଦ୍ଧ, ରାତ୍ରର ଅର୍ଦ୍ଧ, ସେଇଟା ଷଷ୍ଠୀ ତତ୍ପୁରୁଷ ହୋଇଯିବ। କିନ୍ତୁ ଆପଣ ଯଦି କହିବେ ଯେ ଅର୍ଦ୍ଧନିଶା, ସେଇଟା ହେଇଗଲା ଆଜ୍ଞା ଆପଣଙ୍କର ଐକଦେଶୀୟ ତତ୍ପୁରୁଷ। କିନ୍ତୁ ଯଦି କହିବେ ନିଶାର୍ଦ୍ଧ, ନିଶାର ଅର୍ଦ୍ଧ, ଷଷ୍ଠୀ ତତ୍ପୁରୁଷ। এই ଜିନିଷଟିକୁ ବୁଝିବାକୁ ଚେଷ୍ଟା କରନ୍ତୁ। ତାହେଲେ ମୁଁ ଆଉ ଥରେ ପୁଣି ରିପିଟ୍ କରୁଛି। ୱାର୍ଡ଼ ଗୁଡ଼ିକ ପୂର୍ବପଦ ହେଲା, ପୂର୍ବପଦ ଯଦି ପୂର୍ବ, ଅପର, ଅର୍ଦ୍ଧ, ମଝି, ଅଧା, ଉତ୍ତର ଏଭଳିଆ ଶବ୍ଦ ରହିଛି, ତାହେଲେ ତାହା ଐକଦେଶୀୟ ବା ଏକଦେଶୀୟ ତତ୍ପୁରୁଷ। ଏହାକୁ ଛାଡ଼ିକିରି ଅନ୍ୟ ଏକ ତତ୍ପୁରୁଷ ସମାସ ମଧ୍ୟ ରହିଛି, ଯାହାର ନାମ ଆମେ କହୁଛେ ଯେ ଗତି ତତ୍ପୁରୁଷ। ଯାହାର ନାମ ଆମେ କହୁଛେ କ'ଣ ନା ଗତି ତତ୍ପୁରୁଷ। ଗତି ତତ୍ପୁରୁଷକୁ ଜାଣିବେ କେମିତି? ଗତି ତତ୍ପୁରୁଷକୁ ଜାଣିବା ପାଇଁ କୌଣସି ସମସ୍ତ ପଦ ଯଦି କରଣ ଶବ୍ଦରେ ଏଣ୍ଡ ହେଉଥିବ, ଯଥା ଏକ୍ଜାମ୍ପଲ୍ ମୁଁ କହିବି ଅମୃତୀକରଣ, ମୃତକୁ ଅମୃତ କରିବା। ସେମିତି କହିପାରିବା ଲଘୁକରଣ, ଅଲଘୁକୁ ଲଘୁ କରିବା। ସେମିତି ବଶୀକରଣ, ଅବଶକୁ ବଶ କରିବା। ଏହି ଅର୍ଥରେ କରଣ, ଯେହେତୁ ଆପଣ ଦେଖନ୍ତୁ ଅମୃତୀକରଣ, ଲଘୁକରଣ, ସେମିତି ବଶୀକରଣ, ଲାଷ୍ଟକୁ କରଣ ୱାର୍ଡ଼ ଲେଖା ହେଇଛି ନା ନାହିଁ? ସେ କରଣ ଶବ୍ଦ ଯଦି ପରପଦରେ ରହିଲା, ତାହେଲେ ସେଇଟା କେଉଁଠିକି ଯିବ ନା ଗତି ତତ୍ପୁରୁଷ। ଆଉ ଥରେ ମୁଁ ରିପିଟ୍ କରୁଛି, ମୃତକୁ ଅମୃତ କରିବା, ଅମୃତୀକରଣ। ସେମିତି ଅଲଘୁକୁ ଲଘୁ କରିବା, ଲଘୁକରଣ। ସେମିତି ଅବଶକୁ ବଶ କରିବା, ବଶୀକରଣ। କରଣ ଶବ୍ଦ ପରପଦରେ ଅଛି, ସମସ୍ତ ପଦର ପରପଦଟା ଗୋଟେ କରଣ ଶବ୍ଦ ଅଛି। ଯଦି କରଣ ଶବ୍ଦ ରହିଲା, ତାହେଲେ ତାହା ଗତି ତତ୍ପୁରୁଷର ଏକ ଉଦାହରଣ ଅଟେ। এই ভিডিওরে ଆମେ ତତ୍ପୁରୁଷ ସମାସ ସମ୍ବନ୍ଧୀୟ ସମସ୍ତ ଗୁରୁତ୍ୱପୂର୍ଣ୍ଣ ତଥ୍ୟ ବୁଝିଲେ। ଯାହାର ଯାହା ଡାଉଟ୍ ଅଛି ଆପଣ ଆରାମସେ ମୋତେ ପଚାରି ଦେଇପାରିବେ। ମୋର ଟେଲିଗ୍ରାମ ଚ୍ୟାନେଲଟିକୁ ମଧ୍ୟ ମୁଁ ପିନ୍ କରିଦେବି କମେଣ୍ଟ ସେକ୍ସନରେ। ଆପଣ ଯାଇକରି ସେ ଟେଲିଗ୍ରାମ ଚ୍ୟାନେଲ ଜଏନ୍ କରିକିରି ମୋତେ ଆରାମସେ ପଚାରି ପାରିବେ ଯଦି କିଛି ଅସୁବିଧା ଅଛି। ଯଦି ବି କିଛି ମୁଁ ଜାଣିନାହିଁ, ମୁଁ ଆଗେ ବହି ଦେଖିକି ଆପଣଙ୍କୁ ନିଶ୍ଚିତ କ୍ଲିୟର କରିବି। କିନ୍ତୁ ମୋର ପ୍ରମିଜ୍ ରହିଲା, ଆପଣମାନଙ୍କୁ ଇଂଲିଶ ଆଉ ଓଡ଼ିଆରେ ମୁଁ କୌଣସି ଜାଗାରେ ହଇରାଣ ହେବାକୁ ଦେବି ନାହିଁ। ଏ ସବଜେକ୍ଟରେ ଆପଣ ହଇରାଣ ହେବେ ନାହିଁ। ଦେନ୍ ମୁଁ ତାପର ଟପିକ୍ ନିଶ୍ଚିତ ଷ୍ଟାର୍ଟ କରିବି। ଏଇଟା ଓଡ଼ିଆର ମୋର ପ୍ରଥମ ଭିଡ଼ିଓ ଥିଲା। ଏହାପରେ ଇଂଲିଶର ମଧ୍ୟ ମୋର ପ୍ଲେଲିଷ୍ଟ ଗୋଟେ ତିଆରି କରିବି। ମୁଁ ଆଶା କରୁଛି ମୋର এই ଛୋଟ ଛୋଟ ଭିଡ଼ିଓ ଆପଣମାନଙ୍କୁ ବହୁତ ସାହାଯ୍ୟ କରୁଥିବ। ବହୁତ ବହୁତ ଧନ୍ୟବାଦ।